ܡܢ ܣܢܝܩܐ ܣܗܪܐ ܒܚܪܢ ܠܝܠܝ، ܓܘ ܠܒܐ ܚܠܝܬܝ ܣܢܝܩܐ ܚܡܠܝ. ܠܐ ܣܢܝܩܐ ܫܡܫܐ ܙܪܩܐ ܓܘ ܫܡܝܐ، ܣܢܝܩܐ ܝܘܢ ܐܠܟܝ ܝܐ ܒܘܟܪܐ ܕܚܝܝ. I so empty, need a centerpiece. 20 racks, a table cut from ebony. Cut the ivory into skinny pieces. Then she clean it with her face, man, I love my baby. You talking money, need a hearing aid. You talking about me, I don't see the shade. Switch up my style, I take any lane now. Switch up my cup, I kill any pain. ܡܢ ܫܘܩܬܝ ܠܐܝܕܟܝ ܗܝܡܢܬܐ ܝܠܗ، ܠܐ ܫܒܩܬ ܚܠܝܬܝ ܗܝܟ ܚܕ ܡܫܝܠܐ. ܡܢ ܫܘܩܬܝ ܠܐܝܕܟܝ ܦܝܫܚ ܫܡܐ، ܩܕ ܩܘܠܝ ܩܬܟܝ ܗܘܝ ܬܘܡܡܐ، ܩܕ ܩܘܠܝ ܩܬܟܝ ܗܘܝ ܬܘܡܡܐ. We could've had it all, rolling in the deep. You had my heart inside of your hands, and you played it, yeah, you played it to the beat. ܐܝܡܢ ܥܝܢܬܝ ܬܦܝܩ ܠܗܘܢ ܒܥܝܢܬܟܝ، ܪܓܫ ܠܝ ܒܪܝܐ ܝܘܢ ܩܕ ܒܥܝܢ ܩܬܟܝ. ܐܝܡܢ ܥܝܢܬܝ ܬܦܝܩ ܠܗܘܢ ܒܥܝܢܬܟܝ، ܪܓܫ ܠܝ ܒܪܝܐ ܝܘܢ ܩܕ ܒܥܝܢ ܩܬܟܝ. I need one dance, got a Hennessy in my hand. One more time before I go. Higher powers taking a hold on me. I need one dance, got a Hennessy in my hand. One more time before I go. Higher powers taking a hold on me. ܫܦܝܪܬܐ ܝܗܘܐ ܫܦܝܪܬܐ، ܫܘܦܪܟܝ ܡܢ ܥܫܬܪ ܫܩܝܠܬܐ. ܐܝܟ ܕܝܟܝ ܠܐ ܗܘܐ ܚܡܬܐ، ܠܐ ܕܒܙܘܢܐ ܘܠܐ ܒܚܪܬܐ. ܫܘܦܪܐ ܕܦܬܟܝ ܟܡܐ ܟܢܝܐ، ܕܝܗ ܫܘܦܪܐ ܫܘܪܝܐ. ܫܘܦܪܐ ܕܦܬܟܝ ܟܡܐ ܟܢܝܐ، ܕܝܗ ܫܘܦܪܐ ܫܘܪܝܐ. So shine bright tonight, you and I. We're beautiful like diamonds in the sky. Eye to eye, so alive. We're beautiful like diamonds in the sky. ܚܘܒܝ ܠܐ ܝܠܗ ܡܐܟ ܟܠ ܚܘܒܐ، ܐܚܟܝ ܚܒܪܐ ܟܬܝܒܐ ܒܐܝܕܐ. ܐܢ ܟܬܒܝ ܠܗ ܥܠ ܘܪܩܐ، ܚܝܠܐ ܕܚܘܒܝ ܦܐܫ ܩܝܕܐ. ܡܘ ܡܕܡܢ ܚܘܒܝ ܩܬܟܝ، ܚܘܒܝ ܠܝܬ ܠܗ ܠܗܝܟ ܚܕ ܕܡܝܬܐ. ܐܢ ܬܩܠܝ ܠܗ ܕܗܒܐ ܘܣܐܡܐ، ܗܝܟ ܚܕ ܠܝܬ ܠܗ ܠܚܘܒܝ ܡܛܝܬܐ. Half of my heart is in Havana, ooh, na, na. She took me back to East Atlanta, ooh, na, na. Oh, but my heart is in Havana. There's something about her manners, Havana, ooh, na, na. ܐܢܐ ܝܢ ܐܢܬ، ܠܒܝ ܝܢ ܠܒܐ، ܟܠܐ ܗܘ ܚܘܒܐ ܒܝܠܢ ܕܐܝܬ ܗܘܐ. ܩܡܘ ܘܪܕܢ ܡܘܝܕܠ ܙܪܝܠܢ، ܐܕܝܘܡ ܒܚܙܝܘ ܩܡܝܢܐ ܟܬ ܗܘܐ. ܐܢܐ ܝܢ ܐܢܬ، ܠܒܝ ܝܢ ܠܒܐ، ܟܠܐ ܗܘ ܚܘܒܐ ܒܝܠܢ ܕܐܝܬ ܗܘܐ. ܩܡܘ ܘܪܕܢ ܡܘܝܕܠ ܙܪܝܠܢ، ܐܕܝܘܡ ܒܚܙܝܘ ܩܡܝܢܐ ܟܬ ܗܘܐ. ܠܐ ܣܢܝܩܐ ܣܗܪܐ ܒܚܪܢ ܠܝܠܝ، ܓܘ ܠܒܐ ܚܠܝܬܝ ܚܘܒܐ ܒܝܠܢ ܕܐܝܬ ܗܘܐ. ܩܡܘ ܘܪܕܢ ܡܘܝܕܠ ܙܪܝܠܢ، ܐܕܝܘܡ ܒܚܙܝܘ ܩܡܝܢܐ ܟܬ ܗܘܐ. ܐܢܐ ܝܢ ܐܢܬ، ܠܒܝ ܝܢ ܠܒܐ، ܟܠܐ ܗܘ ܚܘܒܐ ܒܝܠܢ ܕܐܝܬ ܗܘܐ. ܩܡܘ ܘܪܕܢ ܡܘܝܕܠ ܙܪܝܠܢ، ܐܕܝܘܡ ܒܚܙܝܘ ܩܡܝܢܐ ܟܬ ܗܘܐ. ܠܐ ܣܢܝܩܐ ܣܗܪܐ ܒܚܪܢ ܠܝܠܝ، ܓܘ ܠܒܐ ܚܠܝܬܝ ܣܢܝܩܐ ܚܡܠܝ. ܠܐ ܣܢܝܩܐ ܫܡܫܐ ܙܪܩܐ ܓܘ ܫܡܝܐ، ܣܢܝܩܐ ܝܘܢ ܐܠܟܝ ܝܐ ܒܘܟܪܐ ܕܚܝܝ. I'm so empty, need a centerpiece. 20 racks a table cut from ebony. Cut the ivory into skinny pieces, then she clean it with her face, man, I love my baby. You talking money, need a hearing aid. You talking about me, I don't see the shade. Switch up my style, I take any lane now. Switch up my cup, I kill any pain. ܡܢܫܘܩܬܝ ܠܐܝܕܟ ܗܝܡܢܬܐ ܝܠܗ، ܠܐ ܫܒܩܬ ܚܙܝܬܝ ܗܝܟ ܚܕ ܡܫܝܠܐ. ܡܢܫܘܩܬܝ ܠܐܝܕܟ. ܚܝܢܐ ܨܕܪ ܛܘܪܐ، ܐܣܩܐ ܒܢܘܫܐ ܚܙܢܐ، ܘܛܠܝܒܘܬܐ ܚܠܘܠܐ، ܫܩܕܐ ܓܘܪܐ ܡܫܡܥܢܐ. ܩܘܠܝ ܩܬܘ ܒܫܢ̈ܐ، ܩܘܠܝ ܒܬܡܐ ܡܢܗ، ܬܝܒܢ ܬܦܩܢ ܒܒܟ، ܐܝܕܟ ܛܠܒܢܐ ܡܢܗ. ܡܝܬܝܢ ܙܘܪܢܐ ܕܘܘܠܐ، ܘܚܡܪܐ ܣܒܘܩܐ ܓܘ ܚܠܘܠܐ، ܟܝܕܢ ܟܠ ܙܥܘܪܐ ܓܘܪܐ، ܪܩܕܝ ܚܓܝܐ ܩܘܪܐ. ܡܝܬܝܢ ܙܘܪܢܐ ܕܘܘܠܐ، ܘܚܡܪܐ ܣܒܘܩܐ ܓܘ ܚܠܘܠܐ، ܟܝܕܢ ܟܠ ܙܥܘܪܐ ܓܘܪܐ، ܪܩܕܝ ܚܓܝܐ ܩܘܪܐ. ܬܐ ܐܝܕܟ ܓܘ ܐܝܕܝ ܨܠܚ، ܫܩܕܐ ܕܡܘܝܐ ܠܝ ܩܠܟ، ܩܐ ܟܠܗ ܡܬܐ ܒܓܠܟ. ܐܝܕܟ ܓܘ ܐܝܕܝ ܨܠܚ، ܫܩܕܐ ܕܡܘܝܐ ܠܝ ܩܠܟ، ܩܐ ܟܠܗ ܡܬܐ ܒܓܠܟ. ܡܝܬܝܢ ܙܘܪܢܐ ܕܘܘܠܐ، ܚܡܪܐ ܣܡܘܩܐ ܓܘ ܚܠܘܠܐ، ܟܝܕܢ ܟܠ ܙܥܘܪܐ ܓܘܪܐ، ܪܩܕܝ ܚܓܝܐ ܩܘܪܐ. ܐܒܗ̈ܝ ܡܕܝܢܬܐ ܨܠܝ ܠܗܘܢ، ܕܗܒ ܘܣܐܡܐ ܡܘܝܐ ܠܗܘܢ، ܙܢܬܐ ܚܙܪܝ ܠܗ، ܐܝܕܟ ܩܬܝ ܛܠܒܝ ܠܗ. ܘܪܐ ܓܘ ܐܠܘܠܢ̈ܐ، ܒܕ ܡܣܩܝ ܠܗ ܚܙܡܢ̈ܐ، ܝܠܗ ܚܝܛܐ ܒܫܫܐ، ܙܪܕܐ ܣܡܘܩܐ ܡܝܠܢ̈ܐ، ܘܡܝܬܝܢ ܙܘܪܢܐ ܕܘܘܠܐ، ܚܡܪܐ ܣܡܘܩܐ ܓܘ ܚܠܘܠܐ، ܟܝܕܢ ܟܠ ܙܥܘܪܐ ܓܘܪܐ، ܪܩܕܝ ܚܓܝܐ ܩܘܪܐ. ܬܐ ܐܝܕܟ ܓܘ ܐܝܕܝ ܨܠܚ، ܫܩܕܐ ܕܡܘܝܐ ܠܝ ܩܠܟ، ܩܐ ܟܠܗ ܡܬܐ ܒܓܠܟ. ܐܝܕܟ ܓܘ ܐܝܕܝ ܨܠܚ، ܫܩܕܐ ܕܡܘܝܐ ܠܝ ܩܠܟ، ܩܐ ܟܠܗ ܡܬܐ ܒܓܠܟ. ܡܝܬܝܢ ܙܘܪܢܐ ܕܘܘܠܐ، ܚܡܪܐ ܣܡܘܩܐ ܓܘ ܚܠܘܠܐ، ܟܝܕܢ ܟܠ ܙܥܘܪܐ ܓܘܪܐ، ܪܩܕܝ ܚܓܝܐ ܩܘܪܐ. ܡܫܝܩܐ ܪܒܐ، ܫܪܐ ܠܗ ܠܛܠܒܐ، ܟܝܦܐ ܠܐܝܕܐ ܕܒܒܐ، ܒܪܗܝܢܐ ܒܓܘܪܒܐ. ܟܡܐ ܡܫܝܩܐ ܪܒܐ، ܫܪܐ ܠܗ ܠܛܠܒܐ، ܟܝܦܐ ܠܐܝܕܐ ܕܒܒܐ، ܒܪܗܝܢܐ ܒܓܘܪܒܐ. ܥܝܢܝ ܠܐ ܕܝܝ ܒܚܙܝܘܬܘܢ ܡܢܝ، ܫܡܘܥܝ ܠܗ ܫܡܝ ܡܢ ܢܛܪܝ ܫܢܝ. ܥܝܢܝ ܠܐ ܕܝܝ ܒܚܙܝܘܬܘܢ ܡܢܝ، ܫܡܘܥܝ ܠܗ ܫܡܝ ܡܢ ܢܛܪܝ ܫܢܝ. ܟܡܐ ܡܫܝܩܐ ܪܒܐ، ܫܪܐ ܠܗ ܠܛܠܒܐ، ܟܝܦܐ ܠܐܝܕܐ ܕܒܒܐ، ܒܪܗܝܢܐ ܒܓܘܪܒܐ. ܟܡܐ ܡܫܝܩܐ ܪܒܐ، ܫܪܐ ܠܗ ܠܛܠܒܐ، ܟܝܦܐ ܠܐܝܕܐ ܕܒܒܐ، ܒܪܗܝܢܐ ܒܓܘܪܒܐ. ܐܙܢ̈ܐ ܘܐܬܝܢ̈ܐ، ܛܠܘܒܐ ܒܐܬܝܐ، ܘܟܠ ܚܕ ܒܚܕ ܕܝܪܝ، ܚܘܒܐ ܠܐ ܢܕܝܐ. ܐܙܢ̈ܐ ܘܐܬܝܢ̈ܐ، ܛܠܘܒܐ ܒܐܬܝܐ، ܘܟܠ ܚܕ ܒܚܕ ܕܝܪܝ، ܚܘܒܐ ܠܐ ܢܕܝܐ. ܘܒܫܡܫܐ ܕܗܩܘܬܐ، ܥܓܠܢܐ ܠܗ ܓܢܝܐ، ܟܡܐ ܕܕܘܢܝܐ ܚܕܪܐ، ܗܪ ܩܬܝ ܒܕ ܡܛܝܐ. ܘܒܫܡܫܐ ܕܗܩܘܬܐ، ܥܓܠܢܐ ܠܗ ܓܢܝܐ، ܟܡܐ ܕܕܘܢܝܐ ܚܕܪܐ، ܗܪ ܩܬܝ ܒܕ ܡܛܝܐ. ܟܡܐ ܡܫܝܩܐ ܪܒܐ، ܫܪܐ ܠܗ ܠܛܠܒܐ، ܟܝܦܐ ܠܐܝܕܐ ܕܒܒܐ، ܒܪܗܝܢܐ ܒܓܘܪܒܐ. ܟܡܐ ܡܫܝܩܐ ܪܒܐ، ܫܪܐ ܠܗ ܠܛܠܒܐ، ܠܐܝܕܐ ܕܒܒܐ، ܕܪܝܢܐ ܒܓܘܪܒܐ. ܡܘܪܘܢ ܠܒܒܘ، ܠܐ ܟܠܐ ܓܘ ܐܘܪܚܝ، ܐܢܐ ܒܥܝܐ ܠܝ ܒܪܬܘ ܡܟܠ ܕܠܒܝ. ܡܘܪܘܢ ܠܒܒܘ، ܠܐ ܟܠܐ ܓܘ ܐܘܪܚܝ، ܐܢܐ ܒܥܝܐ ܠܝ ܒܪܬܘ ܡܟܠ ܕܠܒܝ. ܘܐܢ ܐܫܝܪܐ ܓܡܝܠܐ، ܒܪܬܘܟ ܡܢܝ ܛܫܝ ܠܗ. ܘܐܢ ܐܫܝܪܐ ܓܡܝܠܐ، ܒܪܬܘܟ ܡܢܝ ܛܫܝ ܠܗ. ܒܨܠܝܢܐ ܠܡܬܐ، ܓܠܘܢܐ ܘܠܐ ܚܙܝ ܠܗ. ܒܨܠܝܢܐ ܠܡܬܐ، ܓܠܘܢܐ ܘܠܐ ܚܙܝ ܠܗ. ܐܢܐ ܟܡܐ ܫܢ̈ܐ ܒܝܗ ܘܒܪܬܘܟܘܢ، ܩܡܘ ܠܐ ܝܬܘܢ ܪܙܝ ܡܘܕܝ ܝܘܢ ܥܒܝܕܘܟܘܢ؟ ܐܢܐ ܟܡܐ ܫܢ̈ܐ ܒܝܗ ܘܒܪܬܘܟܘܢ، ܩܡܘ ܠܐ ܝܬܘܢ ܪܙܝ ܡܘܕܝ ܝܘܢ ܥܒܝܕܘܟܘܢ؟ ܘܐܢ ܐܫܝܪܐ ܓܡܝܠܐ، ܒܪܬܘܟ ܡܢܝ ܛܫܝ ܠܗ. ܘܐܢ ܐܫܝܪܐ ܓܡܝܠܐ، ܒܪܬܘܟ ܡܢܝ ܛܫܝ ܠܗ. ܒܨܠܝܢܐ ܠܡܬܐ، ܓܠܘܢܐ ܘܠܐ ܚܙܝ ܠܗ. ܒܨܠܝܢܐ ܠܡܬܐ، ܓܠܘܢܐ ܘܠܐ ܚܙܝ ܠܗ. ܩܠܐ ܕܪܝܢ ܒܝܟ ܫܘܬ ܓܫܩܝ ܐܢ ܥܝܢ̈ܐ، ܫܡܥ ܠܝ ܣܗܪܐ ܘܦܠܛ ܠܗ ܘܓܡܥ ܠܗܘܢ ܗܘܪ ܟܘܟܒ̈ܐ. ܩܠܐ ܕܪܝܢ ܒܝܟ ܫܘܬ ܓܫܩܝ ܐܢ ܥܝܢ̈ܐ، ܫܡܥ ܠܝ ܣܗܪܐ ܘܦܠܛ ܠܗ ܘܓܡܥ ܠܗܘܢ ܗܘܪ ܟܘܟܒ̈ܐ. ܡܚܕܢ ܥܝܢܟ ܠܐ ܡܫܟܚܢ ܓܘ ܟܠܗ ܥܝܢܬ̈ܐ، ܫܒܩ ܠܟ ܫܩܠ ܕܘ ܫܘܦܪܟ ܡܚܝܢܐ ܒܝܡܬ̈ܐ. ܡܚܕܢ ܥܝܢܟ ܠܐ ܡܫܟܚܢ ܓܘ ܟܠܗ ܥܝܢܬ̈ܐ، ܫܒܩ ܠܟ ܫܩܠ ܕܘ ܫܘܦܪܟ ܡܚܝܢܐ ܒܝܡܬ̈ܐ. ܚܘܒܐ ܠܝܬ ܠܬܝܡܐ ܒܝܠܝ ܘܒܝܠܟ ܡܘܚܒܬܝ، ܩܘܪܒܐ ܝܢ ܡܢ ܪܚܩܐ ܗܪ ܓܘ ܠܒܝ ܕܡܘܚܒܬܝ. ܚܘܒܐ ܠܝܬ ܠܬܝܡܐ ܒܝܠܝ ܘܒܝܠܟ ܡܘܚܒܬܝ، ܩܘܪܒܐ ܝܢ ܡܢ ܪܚܩܐ ܗܪ ܓܘ ܠܒܝ ܕܡܘܚܒܬܝ. ܫܒܘܩ ܙܘܓܐ ܒܙܘܓܐ ܣܩܝ، ܐܘܪܚܟ ܒܘܪܕܐ ܒܣܩܝ، ܕܝܪܝ ܪܙܐ ܒܪܙܐ، ܥܠ ܡܬܐ ܕܒܒܟ ܡܣܩܝ. ܫܒܘܩ ܙܘܓܐ ܒܙܘܓܐ ܣܩܝ، ܐܘܪܚܟ ܒܘܪܕܐ ܒܣܩܝ، ܕܝܪܝ ܪܙܐ ܒܪܙܐ، ܥܠ ܡܬܐ ܕܒܒܟ ܡܣܩܝ. ܕܝܪܝ ܪܙܐ ܒܪܙܐ، ܥܠ ܡܬܐ ܕܒܒܟ ܡܣܩܝ. ܚܙܝ ܚܘܒܝ ܩܬܟ ܟܡܐ ܝܠܗ، ܚܘܫ ܡܢ ܕܐܗܐ ܕܘܢܝܐ ܓܘܪܐ ܝܠܗ، ܒܨܝ ܡܢܝ ܕܫܩܠܝ ܠܗ، ܩܘܡ ܕܠܒܝ ܚܘܡܝܐ ܝܠܗ. ܚܙܝ ܚܘܒܝ ܩܬܟ ܟܡܐ ܝܠܗ، ܚܘܫ ܡܢ ܕܐܗܐ ܕܘܢܝܐ ܓܘܪܐ ܝܠܗ، ܒܨܝ ܡܢܝ ܕܫܩܠܝ ܠܗ، ܩܘܡ ܕܠܒܝ ܚܘܡܝܐ ܝܠܗ. ܫܒܘܩ ܙܘܓܐ ܒܙܘܓܐ ܣܩܝ، ܐܘܪܚܟ ܒܘܪܕܐ ܒܣܩܝ، ܕܝܪܝ ܪܙܐ ܒܪܙܐ، ܥܠ ܡܬܐ ܕܒܒܟ ܡܣܩܝ. ܕܝܪܝ ܪܙܐ ܒܪܙܐ، ܥܠ ܡܬܐ ܕܒܒܟ ܡܣܩܝ. ܛܠܘ ܒܝܬ ܪܒܬܘܟܘܢ، ܫܚܕܐ ܡܘܝܚ ܩܬܘܟܘܢ، ܕܝܚܫܫܚ ܐܝܕܘܟܘܢ ܘܩܬܐ ܛܠܒܚ ܡܢܘܟܘܢ. ܛܠܘ ܒܝܬ ܪܒܬܘܟܘܢ، ܫܚܕܐ ܡܘܝܚ ܩܬܘܟܘܢ، ܕܝܚܫܫܚ ܐܝܕܘܟܘܢ، ܩܬܐ ܛܠܒܚ ܡܢܘܟܘܢ. ܫܒܘܩ ܙܘܓܐ ܒܙܘܓܐ ܣܩܝ، ܐܘܪܚܟ ܒܘܪܕܐ ܒܣܩܝ، ܕܝܪܝ ܪܙܐ ܒܪܙܐ، ܥܠ ܡܬܐ ܕܒܒܟ ܡܣܩܝ. ܫܒܘܩ ܙܘܓܐ ܒܙܘܓܐ ܣܩܝ، ܐܘܪܚܟ ܒܘܪܕܐ ܒܣܩܝ، ܕܝܪܝ ܪܙܐ ܒܪܙܐ، ܥܠ ܡܬܐ ܕܒܒܟ ܡܣܩܝ. ܕܝܪܝ ܪܙܐ ܒܪܙܐ، ܥܠ ܡܬܐ ܕܒܒܟ ܡܣܩܝ. ܐܘܝ ܒܒܝ، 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 ܐܝܡܢ ܒܐܬܝ ܠܛܠܒܝ، ܡܘܪܝ ܓܪܘܣ ܠܝ ܒܫܢ̈ܐ، ܝܠ̈ܐ ܠܐ ܝܢܐ ܡܚܘܒܝ. ܡܘܝ ܒܒܝ ܒܒܝ ܒܒܝ، ܐܝܡܢ ܒܐܬܝ ܠܛܠܒܝ. ܡܘܪܝ ܓܪܘܣ ܠܝ ܒܫܢ̈ܐ، ܝܠ̈ܐ ܠܐ ܝܢܐ ܡܚܘܒܝ. ܡܘܪܐ ܠܝ ܡܢܘܟ ܫܢܝ، ܐܚܪܢܐ ܡܘ ܒܥܝܬ ܡܢܝ. ܡܘܪܐ ܠܝ ܡܢܘܟ ܫܢܝ، ܐܚܪܢܐ ܡܘ ܒܥܝܬ ܡܢܝ. ܝܕܥܬ ܠܗ ܥܕܢܐ ܕܓܘܪܢ، ܗܕܟܐ ܬܘܠܝ ܬܚܡܢܝ. ܝܕܥܬ ܠܗ ܥܕܢܐ ܕܓܘܪܢ، ܗܕܟܐ ܬܘܠܝ ܬܚܡܢܝ. ܦܪܦܘܠܢ، ܦܪܦܘܠܢ، ܦܪܦܘܠܢ ܒܝܘܟ ܒܒܝ. ܦܪܦܘܠܢ، ܦܪܦܘܠܢ، ܦܪܦܘܠܢ ܒܝܘܟ ܒܒܝ. ܘܐܢ ܓܘܪܢ ܚܕ ܢܘܟܪܝܐ، ܩܝܡܬ ܒܛܪܕܝ ܡܢ ܒܝܬܐ، ܛܪܬ ܠܝ ܫܝܕܢܬܐ ܕܠܐ ܓܒܪܝ ܐܬܘܪܝܐ. ܘܐܢ ܓܘܪܢ ܚܕ ܢܘܟܪܝܐ، ܩܝܡܬ ܒܛܪܕܝ ܡܢ ܒܝܬܐ، ܛܪܬ ܠܝ ܫܝܕܢܬܐ ܕܠܐ ܓܒܪܝ ܐܬܘܪܝܐ. ܫܒܩܢ ܐܠܘܟ ܒܒܝ، ܠܐ ܡܙܝܕܬ ܠܗ ܟܪܒܝ. ܫܒܩܢ ܐܠܘܟ ܒܒܝ، ܠܐ ܡܙܝܕܬ ܠܗ ܟܪܒܝ. ܠܐ ܒܬ ܐܙܠܢ ܒܚܝܠܝ ܘܥܒܕܢ ܡܢܕܝ ܕܓܘ ܠܒܝ. ܠܐ ܒܬ ܐܙܠܢ ܒܚܝܠܝ ܘܥܒܕܢ ܡܢܕܝ ܕܓܘ ܠܒܝ. ܦܪܦܘܠܢ، ܦܪܦܘܠܢ، ܦܪܦܘܠܢ ܒܝܘܟ ܒܒܝ. ܦܪܦܘܠܢ، ܦܪܦܘܠܢ، ܦܪܦܘܠܢ ܒܝܘܟ ܒܒܝ. ܒܪܟ ܡܪܝ ܘܡܫܚܝܢ ܩܕܫ ܡܩܕܬ ܡܠܟܘܬܟ، ܩܕܝܫ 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 ܕܡܠܐ ܫܡܝܐ ܘܐܪܥܐ ܒܫܘܒܚܐ ܘܒܩܕܫܐ. ܩܕܝܫ ܩܕܝܫ ܩܕܝܫ. ܗܒܠܢ ܠܚܡܐ ܕܣܘܢܩܢ ܝܘܡܢܐ ܘܫܒܘܩ ܠܢ ܚܘܒܝܢ ܘܚܛܝܢ ܐܝܟ ܕܐܦ ܚܢܢ ܫܒܩܢ ܚܝܒܝܢ. ܠܐ ܬܥܠܢ ܠܢܣܝܘܢܐ ܐܠܐ ܦܨܚ ܡܢ ܒܝܫܐ ܡܛܠ ܕܝܠܟ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܠܡ ܐܡܝܢ ܘܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ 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 ܐܒܘܢ ܕܒܫܡܝܐ. ܕܡܠܐ ܫܡܝܐ ܘܐܪܥܐ ܒܫܘܒܚܐ ܘܒܩܕܫܐ، ܩܐ ܠܟ ܩܕܝܫ ܩܕܝܫ ܐܢܬ ܝܐ. ܨܠܝ ܫܡܥܐ. لقد تقدمت أيها الابن المبارك كرم، وحضرت لتقترن بمريم لؤي بموجب السنة المسيحية والقوانين الكنسية، فهل تريد أن تأخذها قرينة لك بزواج شرعي ثابت غير قابل للانفكاك، بدون جبر ولا إكراه، وبرضاك التام؟ ܩܪܘܒ ܠܟܝ ܝܐ ܒܪܬܢ ܒܪܝܟܬܐ ܡܪܝܡ، ܘܚܕܝܪ ܠܟܝ ܕܫܩܠܬ ܟܪܡ ܣܠܡ ܓܒܪܐ ܛܠܟܝ ܡܐܟ ܢܡܘܣܐ ܡܫܝܚܝܐ ܘܩܢܘܢܐ ܥܕܬܢܝܐ. ܟܒܥܬ ܫܩܠܬ ܓܒܪܐ ܛܠܟܝ ܒܙܘܘܓܐ ܢܡܘܣܝܐ ܬܒܝܬܐ، ܕܟܐ ܐܬܐ ܠܫܪܓܐ، ܕܠܐ جبر، ܕܠܐ غصب، ܥܓܒܘܢܟܝ ܟܡܝܠܐ؟ صفا. صفا. ܐܠܗܐ ܣܗܕ ܐܠܘܟܘܢ، ܡܪܝܐ ܒܪܟ ܠܘܟܘܢ، ܫܦܩ ܐܠܘܟܘܢ ܟܒܝܪܘܬܐ ܕܛܒ̈ܬܐ ܐܠܗܝ̈ܐ، ܡܙܝܕ ܙܪܥܘܟܘܢ، ܡܢܓܚ ܫܘܠܢܘܟܘܢ، ܥܒܕ ܠܗ ܠܙܘܘܓܐ ܬܐ خلاص ܕܓܢܘܟܘܢ، ܘܐܣܪ ܠܘܟܘܢ ܒܐܣܪܐ ܕܚܘܒܐ ܟܠܗ ܝܘܡܬ̈ܐ ܕܚܝ̈ܐ ܕܝܘܟܘܢ، ܒܨܠܘ̈ܬܐ ܕܡܪܝܡ ܒܬܘܠܬܐ ܘܟܠܝܗܝ ܩܕܝܫ̈ܐ. ܐܡܝܢ. ܒܪܟ ܡܪܢ ܚܬܢܐ ܘܟܠܬܐ، ܒܘܪܟܬܐ ܐܠܗܝܬܐ. ܡܠܒܫ ܡܪܢ ܚܬܢܐ ܘܟܠܬܐ، ܒܕܠܐ ܚܠܝܬܐ ܕܩܕܝܫܘܬܐ. ܡܦܨܚ ܡܪܢ ܚܬܢܐ ܘܟܠܬܐ ܒܦܨܝܚܘܬܐ ܪܘܚܢܝܬܐ. ܡܦܨܚ ܡܪܢ ܚܬܢܐ ܘܟܠܬܐ ܕܗܘܝ ܥܠܡܝܢ ܕܐܝܡܘܬܐ. ܨܠܝ ܫܠܡܐ ܥܡܢ. ܡܠܒܫ ܡܪܢ ܘܐܠܗܢ ܠܛܠܝܒܬܘܟ ܥܕܬܐ ܩܕܝܫܬܐ ܠܒܝܫܬܐ ܕܫܘܒܚܘܟ، ܫܦܘܟ ܐܠܗ ܕܦܪܨܘܦܐ ܚܠܝܐ ܕܝܠܐ ܡܛܪܐ ܕܒܘܪܟܬܘܟ. ܣܬܘܪ ܠܚܬܢܐ ܘܠܟܠܬܐ ܚܘܬ ܫܦܘܠܐ ܠܕܐܟܠܬܐ ܕܓܡ ܕܝܘܟ. ܡܚܫܚ ܠܗܝ ܠܛܘܒ̈ܐ ܡܫܘܝܐ ܕܝܠܗ ܡܘܥܕܐ ܒܒܫܪܬܘܟ ܬܐ ܒܝܬܐ ܕܝܘܟ. ܡܦܨܚ ܠܗܝ ܒܫܪܝܟܘܬܐ ܕܝܢ ܚܘܒܢܝܬܐ، ܕܐܟܝ ܕܡܦܨܚ ܠܘܟ ܠܟܐܢ̈ܐ ܡܢ ܐܒܕ ܫܦܝܪ̈ܐ ܛܠܘܟ. ܐܝ ܕܝܘܬ ܚܬܢܐ ܕܟܠܬܐ ܚܠܝܬܐ ܡܣܘܩܠܬܐ ܒܫܘܦܪܐ ܪܘܚܢܝܐ، ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. اجعلني كخاتم على إلهنا خطيبتك الكنيسة المقدسة حلة مجدك وتاج عظمتك، واسكب غزير بركاتك على أبنائها، واحفظ الختن والعروس تحت رعاية عنايتك، وأهلهم للكرامة البهية الموعودة بها لمجيئك ببشارتك، لمحبيك ببشارتك، وفرحهما بوحدة المحبة، كما فرحت الأبرار الذين أرضوك. أنت ختن العروس البهية المزينة بالزينة الروحانية يا رب الكل، الآب والابن وروح القدس إلى الأبد. آمين. ܐܠܗܢ ܪܚܡ ܥܠܝܢ ܘܐܪܚܢܢ ܗܪ ܐܦ ܘܒܢ ܚܬܢܐ ܒܪ̈ܚܡܝܟ ܒܪܟ ܡܪܝ، ܘܠܚܠܬܐ ܒܛܝܒܘܬܟ ܢܣܩܢ ܫܘܒܚܐ ܠܡܪܘܬܟ. ܐܠܗܢ ܪܚܡ ܥܠܝܢ ܘܐܪܚܢܢ ܗܪ ܐܦ ܘܒܢ. ܢܬܕܒܪܐ ܐܘܪ̈ܚܬܝ ܘܟܠܗܘܢ ܥܡܝ ܩܘܪܒܢܝ. ܢܥܒܕܢ ܠܟ ܥܡܝ ܐܠܗܐ، ܢܥܒܕܢ ܠܟ ܥܡܝ ܟܠܗܘܢ. ܢܚܕܝܢ ܘܢܫܒܚܢ ܡܠܟܘܬܐ ܕܐܠܗܐ ܕܠܥܠܡ ܦܪܝܣܐܝܬ. ܘܠܡܠܟܘܬܐ ܡܕܒܪܐ ܕܒܪܥܐ، ܢܥܒܕܢ ܠܟ ܥܡܝ ܐܠܗܐ. ܢܥܒܕܢ ܠܟ ܥܡܝ ܟܠܗܘܢ ܐܪܥܐ ܐܦ ܕܒܝܪܝ. ܢܒܪܟܢ ܐܠܗܐ ܐܠܗܢ ܘܢܒܪܟܢ ܐܠܗܐ ܘܢܕܒܚ ܠܗܘܢ ܡܢܗ ܟܠܗܘܢ ܥܒܪ̈ܝ ܕܐܪܥܐ. ܚܬܢܐ ܒܪ̈ܚܡܝܟ ܒܪܟ ܡܪܝ، ܘܠܚܠܬܐ ܒܛܝܒܘܬܟ ܢܣܩܢ ܫܘܒܚܐ ܠܡܪܘܬܟ. ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܒܨܠܘܬ ܡܪܝܡ ܕܝܠܕܬܐ ܘܐܚܪ̈ܢܐ ܕܢܛܪ ܦܘܩܕܢ̈ܐ، ܢܬܢܛܪܘܢ ܣܒܘܬܟ ܡܢ ܦܝܫܐ ܒܟܠ ܥܕܢܐ. ܪܚܡ ܥܠܝܢ ܘܐܪܚܢܢ ܗܪ ܐܦ ܘܒܢ. ܫܕܪ ܡܪܢ ܥܘܕܪܢܐ ܘܦܘܪܩܢܐ ܠܣܒܘܬܟ، ܚܝܠܐ ܪܒܐ ܕܨܠܝܒܐ. ܒܪܘܟܬܐ ܕܐܬܒܪܟ ܟܐܢ̈ܐ ܩܕܡܝ̈ܐ، ܐܒܪܗܡ ܘܐܝܣܚܩ ܘܣܪܐ، ܚܬܢܝܢ ܘܚܠܬܐ، ܢܥܡܪ ܥܡ ܚܕ̈ܕܐ ܒܚܘܒܐ ܘܝܘܬܐ ܗܝܐ. ܡܫܝܚܐ ܦܪܘܩܢ ܚܬܢܐ ܫܡܝܢܐ، ܐܫܪܐ ܛܝܒܘܬܟ ܢܚܕܝ ܣܒܘܬܝ. ܢܠܒܫܘܢ ܘܢܬܚܬܢܘܢ ܘܢܥܒܕܘܢ ܠܡܪܘܬܟ، ܢܣܩܘܢ ܬܫܒܘܚܬܐ ܠܫܡܟ ܩܕܝܫܐ ܗܝܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܨܠܝ ܫܠܡܐ ܥܡܢ. ܛܠܘܟ ܝܐ ܡܕܒܪܢܐ ܚܟܝܡܐ، ܐܟܠܐ ܕܡܢܕܝܐ، ܚܘܙܢܬܐ ܪܒܬܐ ܕܟܡܐ ܓܪܝܐ ܟܠܝܗܝ ܥܘܢ̈ܐ ܘܟܠܝܗܝ ܛܘܒ̈ܐ، ܒܡܪܚܡܢܘܬܘܟ ܟܠܢܘܢ. ܬܘܠ ܝܐ ܡܪܢ، ܚܘܣ ܘܡܪܚܡ ܐܠܢ ܘܕܝܢܐ ܥܐܕܬܘܟ ܟܠ ܥܕܢܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. آمين. من رسالة بولس الرسول إلى أهل إفسس يقول: يا إخوة، ܒܪܟ ܡܪܝ. المسيح بتعليمه المقدس ويجعلك مرآة صافية لجميع المصغين إليك. أيها الرجال، أحبوا نساءكم كما أحب المسيح الكنيسة وجاد بنفسه من أجلها ليقدسها مطهرا إياها بغسل الماء وكلمة تصحبه، فيزفها إلى نفسه كنيسة سنية لا دنس فيها ولا ضغن ولا ما أشبه ذلك، بل تكون مقدسة بلا عيب. وكذلك يجب على الرجال أن يحبوا نساءهم حبهم لأجسادهم. من أحب امرأته أحب نفسه، فما أبغض أحدا جسده قط، بل يغذيه ويعنى به شأن المسيح بالكنيسة، فنحن أعضاء جسده. ولذلك يترك الرجل أباه وأمه ويلزم امرأته، فيصير الاثنان جسدا واحدا. إن هذا السر لعظيم، وإني أقول هذا في أمر المسيح والكنيسة. فكذلك أنتم أيضا فليحب كل منكم امرأته حبه لنفسه، ولتوقر المرأة زوجها. والنعمة والسلام مع جميعكم يا إخوتي، آمين. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܬܝ. ܩܘܪܒ ܠܗ ܠܓܒܐ ܕܝܫܘܥ، ܦܪ̈ܝܫܐ ܡܓܪܒܝ ܗܘܘ ܠܗ ܘܐܡܪܝ ܗܘܘ: ܐܢ ܐܝܬ ܕܣܬܘܪܬܐ ܓܘܪܐ ܕܡܣܝܒ ܒܟܬܗ ܬܐ ܟܠ ܥܠܬܐ. ܗܘ ܡܓܘܘܒ ܠܗ ܘܐܡܝܪܗ ܛܠܝܗܝ: ܡܘ ܠܐ ܩܪܐ ܠܘܟܘܢ ܗܘ ܕܟܡ ܒܪܐ ܠܗ ܡܢ ܕܫܢܬܐ، ܐܘܪܙܐ ܘܢܩܒܐ ܟܡ ܒܪܐ ܠܗ ܘܐܡܝܪܗ: ܣܒܒ ܐܕܝ ܫܒܩ ܓܒܪܐ ܠܒܒܗ ܘܝܡܗ ܘܬܒܥ ܠܒܟܬܗ، ܒܗܘܝ ܬܪܘܝܗܝ ܚܕ ܦܓܪܐ. ܒܕܡ ܠܐ ܝܠܗ ܬܪܝ ܐܠܐ ܚܕ ܦܓܪܐ. ܡܢܕܝ ܕܐܠܗܐ ܡܙܘܓ ܠܗ ܒܪܢܫܐ ܠܐ ܦܪܫ ܠܗ. ܘܫܘܒܚܐ ܠܐܠܗܐ ܐܡܝܢܐܝܬ. بدم احنا اليوم اجتمعنا وانتوا قدمتوا، اثنيناتكم قدمتوا هاي نسميه الرضا. الرضا مالتكم هو دليل على الحب اللي انتوا مستعدين انه تضحون واحد من اجل الاخر. بالرسالة سمعنا انه شلون لازم الرجل يضحي لأجل زوجته مثل ما سوى المسيح، ضحى من أجل الكنيسة. وبالمقابل الكنيسة لازم تحب المسيح، فهكذا أيضا الزوجة لازم تحب زوجها. هذا السر يقول مار بولس سر عظيم، لأن ولا واحد من عندنا يعرف شنو هي المشاعر اللي أنت اليوم خصصتها إلها وحبيتها مثل ما هي خصصت كل مشاعرها وحبها إلك. هذا السر بيناتكم، ولهذا هو هذا السر اللي احنا ما نقدر نفهمه انتوا راح تفهموه في حياتكم دائما. اليوم انتوا أمام الله وأمام الكنيسة، أمام كل هذول الناس اللي حاضرين، قررتوا أنه تقولون نعم واحد للآخر. فهل نعم لازم تبقى وياكم مستمرة إلى آخر يوم في حياتكم. تحتاج بس شغلة واحدة، أنه دائما تغذون هاي النعم بنعمة الله، مو بأي شيء آخر، بس بنعمة الله. هالشكل راح تشوفون أنه تختلفون واحد عن الآخر، وتحبون واحد الآخر أكثر، بالرغم من الاختلاف اللي موجود في الآراء، في الأذواق، في كل شيء. لأنه مثل ما يقول مار بولس وأيضا في الكتاب المقدس، يصيرون جسد واحد. بارك يا رب بنعمتك هذا التكليل، واسكب مواهبك على العروسين، واغمرهما بسلامك وأمنك يا مفرح العباد بمواهبه. بارك هذا الجمع الذي اشترك في حفل أحبائنا، واحفظه من كل أذية. أنت الرب والخالق، لك المجد الآن وكل أوان وإلى الأبد. آمين. مباركة رحمتك ومرغوبة نعمتك ومشكور حنانك وممجد أسرارك ومخفية أحكامك وصالحة تدابيرك وجميل تمجيدك وطوباويون هم الساجدون لك أيها الصالح الذي تنزل بركتك بغزارة المطر على نفوس عبيدك العطشة. يا رب الكل، الآب والابن والروح القدس إلى الأبد. هسه بعد كل بركة ممكن النساء يكلمون. قوموا وقفوا، قوموا وقفوا. بعد كل بركة ممكن النساء يتكللون ويعني يتهلهلون، والرجال يقولون آمين. أيها الختن الذي أحنيت رأسك قدام كاهن بيعتك، ليرفع المسيح رأسك وينصرك في كل حين. بركة الرب تشملك وتستقر في بيتك، وتصلح جميع أمورك مدى الأعوام والسنين. ليكن رأسك دائما مرفوعا، وعدوك أمامك مصروعا، وخيرك للجميع مزروعا، وتصير معينا للمحتاجين. المسيح هو يرشدك ويقويك ويحفظك ويعطيك مراد قلبك ويشاركك مع الصالحين. صليب المسيح الطاهر ليباركك بالخفية والظاهر، ويحفظ بيتك ويستره من نقمات الماردين. لتقبل صلواتنا عوضك يا ولدنا، وتكون أبا للكهنة وللشمامسة منك ناشئين. اسمك بالخير يكون مذكورا، وصيتك عند الكل مشهورا، وأثمارك عطورا تكون للحاضرين والغائبين. الله رب السماوات يمنح لك كل البركات بصلاة ذات الشفاعات مريم أم المنتخبين. وأنتم يا جميع الحضار الكبار مع الصغار، ليكون معكم الرب الغفار إلى دهر الداهرين. ܐܠܗܐ ܕܡܒܘܪܟ ܠܗ ܠܟܐܢ̈ܐ، ܡܒܪܟ ܠܟܠܣܢ ܕܦܝܫ ܠܗ ܡܟܠܠܬܐ. ܣܩܠ ܠܗ ܒܣܩܠ ܓܘܝܐ، ܡܬܒܬ ܠܗ ܒܫܘܦܪܐ ܕܒܪܝܐ. ܡܒܪܟ ܒܝܬܐ ܕܥܒܪܐ ܠܗ، ܚܕܝܓܐ ܕܡܠܟܬܐ ܗܠܝܢܐ، ܡܩܕܫ ܓܢܘܢܐ ܕܦܝܫܠܗ ܦܪܝܫܐ ܛܠܐ ܒܢܡܘܣܐ ܕܡܗܝܡܢܬܐ. ܗܒܠܗ ܦܨܚܘܬܐ ܕܠܒܐ ܘܡܒܗܪ ܒܗܪܐ ܕܥܝܢܐ، ܘܡܒܣܡ ܟܐܒܐ ܕܗܕܡܐ ܘܡܚܣܐ ܓܢܗ̈ܐ ܕܓܝܢܐ. ܣܪܕܐ ܡܕܡܝ ܠܗ ܒܪ̈ܚܡܘܟ ܘܡܒܪܟ ܝܠܐ ܡܟ ܐܝܣܚܩ، ܡܒܪܟ ܠܗ ܚܕܝܓܐ ܕܪܒܩܐ ܘܢܛܘܪ ܠܝܠܐ ܡܟ ܝܥܩܘܒ. ܡܫܪܝ ܫܝܢܘܟ ܒܓܘ ܒܝܬܐ ܘܡܙܝܕ ܫܠܡܘܟ ܒܡܢܙܠܐ، ܗܘܝ ܟܗܢ̈ܐ ܡܢ ܝܠܐ ܘܗܡ ܫܡܫ̈ܐ ܡܢ ܦܐܪܐ. ܡܒܪܟ ܠܚܕܡܬܘܟ ܡܪܢ، ܒܢܝ ܬܢܝܬܐ ܕܒܘܪܟܬܐ، ܒܨܠܘ̈ܬܐ ܕܩܕܝܫܘܟ ܟܠܗ ܝܘܡܬ̈ܐ ܕܚܝܐ. ܡܣܩܐ ܫܘܒܚܐ ܘܫܟܪ ܠܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܡܢ ܕܐܗܐ ܘܠܥܠܡ ܥܠܡܝܢ ܘܠܕܪ ܕܪܝܢ ܘܐܡܝܢ. انظر لمن ترى هنا يدا بيد، كن بالرضا مكللا يوما قد اتحد. انظر لمن ترى هنا يدا بيد، كن بالرضا مكللا يوما قد اتحد. هللويا بارك يا ربنا، هللويا كلل إلهنا، هللويا بارك، هللويا كلل قلبيهما، واسكب على قلبيهما مواهب الإيمان والسير في طرق الهدى واتباع الرحمن، واسكب على قلبيهما مواهب الإيمان والسير في طرق الهدى واتباع أعلما الآن يا كرم ومريم، ونحن شهود عليكما، وأنتما قائمان أمام الله ومائدته الطاهرة والإنجيل المقدس والصليب المكرم، وأمام الملائكة القديسين، وهذا الجمع الحاضر ها هنا في هذه الكنيسة المقدسة. وقد عاهدتما الله وأبانا نحن الحاضرين، وإيانا نحن الحاضرين، بأن ترتبطا بوثاق الحب من خلال سر الزواج المقدس هذا، وأن تقدما ثمارا يانعة بأعمال صالحة كل الأيام. صفحة واحدة. الآن أسلمكما الواحد للآخر كزوج وزوجة، باسم الآب والابن والروح القدس. فلتحل إذن بركة سيدنا يسوع المسيح عليكما وعلى جميع الحاضرين، بصلوات مريم البتولة والدة الله وجميع القديسين، الآن وكل أوان وإلى الأبد. آمين. آمين. Schließt eure Augen und gebt euch die Hand. Haltet euch fest ein Leben lang. Schenkt euch Liebe und Vertrauen. Seid für euch da lebenslang. Eure Liebe ist ein starkes Band. Nun geht ihr weiter Hand in Hand. Schon lange seid ihr unzertrennlich. Seid für euch da lebenslang. Denn ihr gehört sein Herz und ihm gehört ihr Herz. Seit so vielen Jahren, für alle Ewigkeit. Heute ist euer Tag und was auch kommen mag, gemeinsam seid ihr stark in aller Ewigkeit. Ach, könnten sie mit euren Augen sehen, dann würden alle die Liebe verstehen. Sind noch verschieden unsere Seelen, eure sind schon lange